नमस्कार जय जगन्नाथ मु रेखा आपण पाख आउ गोटे भिड नहीं आसी ब्लग्स बाय रेखा रे सब बड़ मान मोर नमस्कार। आपण मैंने केमती अच्छा तो आपण मैंने जानते आकु आसी आमर श्री पंचमी जहाँ आम सरस्वती पूजा बोली कहूँ। तो से विषय आज मुझे आपण मान सहित कथा भी आम कौन करवा कथा कौन न करवा कथा स्पेसिफिकली छुआ मैंने कौन करवा कथा। तो से सब वीडियो चलतु डेरी करवानी आपण मैंने ये वीडियो जदि भल लगे ताले लाइक करेंगे आउ मो फैमिली मेंबर होगापी मत सब्सक्राइब करेंगे सब बड़ मैंने आशीर्वाद देकिना रखिथे। तो चलतु वीडियो को लेट न करी स्टार्ट करवा। देखु आपण मैंने सब बेले जानते जे मनीषर जो तुंड एटा हूँ मेन एठू बहुत भल मिठा कथा भी बाहर आठू एमती कथा बाहर शुणा लोक माने पलैजा भाया लगे। एमती बहुत जन थे देखिए से माने कथारे आपण को मोही देवे आउ एमती बहुत जन थे से माने कथा बाटा स्टार्ट कले आपण को लगे आपण से पलैबे। तो सेटा को कहती मार आशीर्वाद सरस्वती माँ आशीर्वाद जहाँ पाखे पड़ी आपण मैंने जानते जे जहाँ पाखे मार आशीर्वाद अच्छी जो कहती मुखे सरस्वती बसी तार बोली कंठे सरस्वती बसी बोली। तो से जिनस माँ आशीर्वाद जहाँ को पड़ा सी राताराति भी से क्षण के मुहूर्त भी जदि माँ ता पाखे बसिले माने सी भिकारी रु राजा हो आउ राजारू भिकारी हाँपाई भी टाइम लगेनि। तो यहीटा हूँ मार माने मार जो कहती पावर सबू देवादेवी किसी ना कि पावर थाए। तो सरस्वती माँ यही पावर थाए। तो से सब बेले कहती कि भलरे कथा हो क्या सहित तो ये कर सेटा मार आशीर्वाद सेटा आम हाथ में किसी ना आउ मो भाग्य भी माँ मत आशीर्वाद देती। आज मु गोटे हाउस वाइफ रु मु निजकु निज मु ठिया करि पारछि निजकु निज आपण मान सहित कथा होउछि आपण मान मन रे घर करिवार मोर इच्छा अच्छी आपण मैंने मत स्नेह श्रद्धा देवे बोली मोर आशा अच्छी। मुझे भावुची जे माँ मत जहाँ भी मु सब बेले वीडियो करिया स्टार्ट करिया पूर्व मु सब कहे माँ सरस्वती माँ कंठे बसथिबु मु एमती कौन कथा न कहबी जहाँ को क्या आघात पहुँचब कि किए मत कि कौन कहीदेव कि मुझे सब से जिनसा ये करे आ माँ पाखे मु प्रार्थना करे। आपण मैंने भी जानते जे वेस्ट बेंगल रे कलिकता रे सरस्वती पूजा बहुत बढ़िया मना जाए। एठी घरे घरे झील मैंने छोट छोट छुआ माने वर्षे छुआ को भी वर्षे 2 वर्ष हेल्ले भी से गोटे रिचुआल शाढ़ी पिंधाती आमर जमी खड़ी छुआ हुए सरस्वती पूजा गणेश पूजा से माने सरस्वती पूजा एपटे तो गणेश पूजा बहुत कम मना एबे मु आसला परे बहुत कम कराउतिला आउ एबे बहुत जगह गणेश पूजा हेलानी किंतु सरस्वती पूजा बहुत धूमधाम रे होइथाय। सरस्वती पूजा रे बहुत पेंडाल बसता है। सरस्वती पूजा प्रत्येक सोसाइटी रे पूरा बहुत धूमधाम रे करती आउ से दिन छुआ मानकर खड़ी छुआती से दिन खिचड़ी भोग हुए आउ से खिचड़ी भोग बैगण भजा आउ से माने मिठा सबु किछि करती प्रत्येक सोसाइटी रे हुए माने भोजी हुए सरस्वती पूजा दिन आ बहुत धूमधाम रे करती। माँ को पूजा बहुत धूमधाम रे करती आपण जानते माँ कला संस्कृति माँ रो वरदान नथिले सब जिनस मिलेनी गायक हैला कि शिक्षक हेले छात्र छात्री हेले ये समस्ते सरस्वती पूजा को केबे भी माने मिस करंतीनी। आउ आपण माने भी जो माने छुआ माने मो वीडियो देखुच से दिन सकाळ उठिकिना नित्यक्रम सार से दिन बहुत डेरी पर्यंत शोब ना स्कूल न जाई पारे भी घरे भी सरस्वती माँ आम से दिन कौन करवा कथा सरस्वती माँ आपण पाखे फोटो अच्छी कि बही मूर्ति अच्छी जोटा भी अच्छी ताकू गोटे सुंदर हलदिया कपड़ा बसई देवे आउ माँ को हलदिया फूल अर्पण करेंगे आउ माँ को से दिन भोग राग देकिना धूप दीप देकिना आरती करेंगे आउ छुआ मान को भी कहे से जोटा भी जो माने सब्जेक्ट जोटा बही पत्र से दिन निश्चय भगवान पाखे रखिए आउ भगवान पाखे रखिकिना से दिनटा आम आड़े तो पढ़ंतीनी आउ एपटे भी तो प्रोग्राम हुए पढ़ंतीनी आउ आम आड़े तो गणेश पूजा सरस्वती पूजा दिन आम तो मेन गणेश पूजा आम बहीपत्र चढ़ू किंतु एठी सरस्वती पूजा भी समस्त माने नुआ नुआ पेन माने बहीपत्र सब माने चढ़ाती आ मु निश्चय जदि समय पाइबु मु निश्चय एपटे आमर केमती पूजा होउछि मु निश्चय आपण मान सहित शेयर करी आउ तो से दिन कहीं परीक्षा ऑलरेडी स्टार्ट होगा थाए तो सबू छुआ निज निजर बहीपत्र आणिक सबुठ भल लगे छोट छोट छुआ मैंने 3-4 वर्षर छुआ मैंने हलदिया शाढ़ी गोटे गोटे पिंधि देते कि सुंदर कि आसवे आ से पिंधे ही पिंधे शाढ़ी तो एपटे आप जानते पूरा माने
କୌଣସି ଗୋଟେ ପ୍ରୋଗ୍ରାମ ହେଲେ ପିନ୍ଧନ୍ତି ଏମାନେ। ଆଉ ସରସ୍ୱତୀ ପୂଜା ଦିନ ବି ସେମାନେ ଶାଢ଼ୀ ପିନ୍ଧିବେ, ସ୍କୁଲ ଯିବେ। ସ୍କୁଲମାନଙ୍କରେ ବି ବହୁତ ଧୁମଧାମରେ ପୂଜା ହୁଏ ସରସ୍ୱତୀ ପୂଜାରେ। ମାନେ ଆମ ଝିଅମାନେ ବି ଯେଉଁ ପଢ଼ୁଛନ୍ତି ଯେଉଁ ସ୍କୁଲରେ, ସେ ସ୍କୁଲରେ ବହୁତ ବଢ଼ିଆରେ ବଡ଼ କରିକିନା ପୁରା ପୂଜା କରନ୍ତି ଭୋଗ ରାଗ ସହକାରେ। ତ ମାଆର ବରଦାନ ପାଇବାଟା ଏତେ ଇଜି ନାହିଁ। ଆଉ ମାଆର ବରଦାନ ପାଇବାକୁ ହେଲେ ଆମ ମାଆକୁ ସେତିକି ଆରାଧନା କରିବା ପାଇଁ ପଡ଼ିବ। ଆଉ ସବୁବେଳେ କହନ୍ତି ଯେ ବ୍ରହ୍ମ ମୁହୂର୍ତ୍ତରେ ଆମେ ଯଦି ସରସ୍ୱତୀ ମାଆଙ୍କୁ ବି ଆମେ ଯେକୌଣସି ଠାକୁରଙ୍କୁ ଯଦି ବ୍ରହ୍ମ ମୁହୂର୍ତ୍ତରେ ଡାକିବା, ସେମାନେ ଆମ ଗୁହାରି ନିଶ୍ଚୟ ଶୁଣିବେ। ଆଉ ପିଲାମାନଙ୍କୁ ବି ଅଭ୍ୟାସ କରନ୍ତୁ ସରସ୍ୱତୀ ବନ୍ଦନା ଟିକେ ଗାଇବା ପାଇଁ। ଆଉ ନିଶ୍ଚୟ ପିଲାମାନଙ୍କୁ ବି ସେଇ ଜିନିଷ ଛୋଟବେଳୁ ଅଭ୍ୟାସ କଲେ, ମୁଁ ଭାବେ ଯେ ଆମେ ଯେଉଁ ଜିନିଷ ଛୋଟବେଳୁ ସେମାନଙ୍କୁ ଅଭ୍ୟାସ କରିଥିବା, ବଡ଼ ହେଲେ ସେମାନେ ସେ ଜିନିଷକୁ ନିଶ୍ଚୟ ସେମାନେ ଫଲୋ କରିବେ। ଆଉ ସରସ୍ୱତୀ ମାଆଙ୍କର ଭଜନ ଲଗାନ୍ତୁ, ମନ୍ତ୍ର ଲଗାନ୍ତୁ। ସେଦିନ ପିଲାମାନଙ୍କୁ, ସେଦିନ ବୋଲି ନାହିଁ ସବୁଦିନ ବି ପିଲାମାନଙ୍କୁ କୁହନ୍ତୁ ଯେ ପଢ଼ିବା ପୂର୍ବରୁ ସରସ୍ୱତୀଙ୍କର ଗୋଟେ ଛୋଟିଆ ବନ୍ଦନା ହେଲା, ଗଣେଶଙ୍କର ଗୋଟେ ବନ୍ଦନା ହେଲା, ନିଶ୍ଚୟ ଗାଇବେ। ସେସବୁ ଜିନିଷ ସେମାନଙ୍କୁ ବହୁତ ବହୁତ ଲାଭବାନ ଦେବ। ଆଉ ଯେଉଁମାନେ ଛୁଆମାନେ ବି ମାନେ ଦେଖୁଛ ମୋ ଭିଡ଼ିଓ, ସରସ୍ୱତୀ ପୂଜା ଦିନଠୁ ହିଁ ତମେ ମାନେ ପୁରା ପ୍ରତିଜ୍ଞା କରିନିଅ ସକାଳ ପଢ଼ା ବହୁତ ଇମ୍ପୋର୍ଟାଣ୍ଟ। ଯେଉଁ କହନ୍ତି ବ୍ରହ୍ମ ମୁହୂର୍ତ୍ତ ଆଗ ଦେଖିବେ, ଆମେମାନେ ସବୁ ପାହାନ୍ତାରୁ ଏମିତି ଉଠିକି ଆମ ଘରେ ସବୁବେଳେ କହିବେ ଯେ ରାତିରେ ଅତି ଲେଟ୍ ପର୍ଯ୍ୟନ୍ତ ମାନେ ଜାଗିବା କିଛି ଦରକାର ନାହିଁ, କିନ୍ତୁ ସକାଳୁ ଜଲ୍ଦି ଉଠୁଥ। ତ ସକାଳୁ କହନ୍ତି ବ୍ରହ୍ମ ମୁହୂର୍ତ୍ତରେ ଆମେ ଯେକୌଣସି ଗୋଟେ କାମ କଲେ ବ୍ରହ୍ମ ମୁହୂର୍ତ୍ତରେ ସେଟା ନିଶ୍ଚୟ ସଫଳ ହୋଇଥାଏ। ଯଦି ଆମେ ଭଗବାନଙ୍କୁ ସେତିକି ଆମର କେପାସିଟି ଅନୁଯାୟୀ ଯଦି ଆମେ ଭଗବାନଙ୍କୁ ମାଗିବା, ନିଶ୍ଚୟ ଭଗବାନ ଆମର ସେଇ ମୁହୂର୍ତ୍ତରେ ଶୁଣିବେ। ତ ସରସ୍ୱତୀ ମାଆ ବି ଏମିତି କହନ୍ତି, ମୁଁ ମାନେ ପଢ଼ିଛି ଯେ ଦିନରେ ଗୋଟେ ଥର ବି ମାଆ ଆପଣଙ୍କର କଣ୍ଠରେ ବସନ୍ତି। ସେଇଟା ଆପଣ କ'ଣ ଆପଣଙ୍କର ପାଟିରୁ ବାହାରୁଛି ସେଇଟା ସେ ସମୟ ହିଁ କହିପାରିବ। କିନ୍ତୁ ମାନେ ମୁଁ ବହୁତ ଗୁଡ଼ା ଭିଡ଼ିଓ ବି ଦେଖିଛି ଯେ ସରସ୍ୱତୀ ମାଆ ସବୁଦିନ ମଣିଷର ଗୋଟେ ସମୟରେ ଆସିକିନା କଣ୍ଠେ ବସନ୍ତି। ସେଥିପାଇଁ ତ କହନ୍ତି ଇଏ ଦେଖିବେ ବହୁତ ଲୋକ ଥିବେ କି ବାପରେ ୟା ପାଟି ପୁରା ଲାଗିଯାଉଛି ରେ, ଇଏ ଯାହା କହୁଛି ପୁରା ଲାଗିଯାଉଛି, ଭଗବାନ ଆଉ ତୁ କିଛି କହନା ତ ବୋଲି। ମାନେ ମୋ ସହିତ ବି ସେମିତି ହୁଏ। ମୋ ହଜବେଣ୍ଡ ବି ମୋତେ କହନ୍ତି କି ତମେ କହନା ତ, ଯେଉଁଟା କହୁଛ ଲାଗିଯାଉଛି। ତ ମାଆର ସେଟା ଆଶୀର୍ବାଦ କି କ'ଣ ମୁଁ ଜାଣିନି, ବାକି ମୋ ସହିତ ବି ଏମିତି ବହୁତ ଥର ହୁଏ। ଆଉ ମୋତେ ବି ଯେଉଁ ଜିନିଷଟା ଫିଲ୍ ହୁଏ, ସେଇ ଜିନିଷଟା ମୋତେ ଲାଗେ କି ଏଇ ଜିନିଷଟା ହେଇଯିବ। ଆଉ ମାଆର ଆଶୀର୍ବାଦ ମୋ ଉପରେ ବହୁତ ପଡ଼ିଛି। ଆଉ ମୁଁ ଅଙ୍ଗେ ନିଭେଇଛି, ମୋତେ ମାଆ ଯେଉଁ ଦୟା କରିଛି, ମୋ କଣ୍ଠରେ ଯେଉଁ ବସିଛି। ଦେଖନ୍ତୁ ମାନେ ଶିକ୍ଷାଦାନ ଗୋଟେ ହାଉସ୍ ୱାଇଫ୍ରୁ ଆସିବେ, ଆପଣ ଗୋଟେ ନୂଆ ଜାଗାକୁ ଆସିବେ, ସେ ଜାଗା ବିଷୟରେ ଆପଣ କିଛି ଜାଣିନଥିବେ, ସେ ଲାଙ୍ଗୁଏଜ୍ ବିଷୟରେ ଆପଣ ପୁରା ଅପରିଚିତ ଥିବେ। ଆସିଲା ପରେ ସେଇ ଛୁଆମାନେ ଆପଣଙ୍କୁ ପଢ଼େଇବାଟା ପୁଣି ସେମାନଙ୍କ ଲାଙ୍ଗୁଏଜ୍ରେ। ତାପରେ ଆମେମାନେ ହେଲୁ ଓଡ଼ିଆ ମିଡ଼ିୟମ୍ ଛୁଆ, ଆମେମାନେ ଯେତେବେଳେ ଇଂଲିଶ ଟୁ ଇଂଲିଶ ଫ୍ଲୁଏନ୍ସି କରିଛୁ କି ଯାହା ବି ଆମେ ଯେତିକି ବି ଆମେ କରିପାରୁଛୁ, ସେଇଟା ମୋ ମାଆର ଆଶୀର୍ବାଦ ନଥିଲେ, ସରସ୍ୱତୀ ମାଆଙ୍କ ଆଶୀର୍ବାଦ ନଥିଲେ ସେଇ ଜିନିଷଟା ହେଇନଥାନ୍ତା। ସିଏ ଯଦି ମୋ କଣ୍ଠେ ନଥାନ୍ତେ, ତାହେଲେ ମୋ କଣ୍ଠରୁ ସେଇ ଜିନିଷଟା ବାହାରି ନଥାନ୍ତା। ତ ସେଥିପାଇଁ ମୁଁ ଆପଣମାନଙ୍କ ଭିଡ଼ିଓମାନଙ୍କ ସାମ୍ନାରେ ହିଁ ମୁଁ ମାଆଙ୍କୁ ବହୁତ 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 ଆଭାରୀ। ମୋ ମାଆର ସେ ମୋତେ ଗୋଟେ ପେହଚାନ ଦେଇଛି, ମୋର ଗୋଟେ ଆଇଡେଣ୍ଟିଟି ଦେଇଛି। ତାର ଆଶୀର୍ବାଦ ନଥିଲେ ହେଇପାରିନଥାନ୍ତା। ଭିଡ଼ିଓ ବି ଯେଉଁ କରୁଛି, ବିଶ୍ୱାସ କରନ୍ତୁ ଏଇଟା ବି ମୋ ମନରେ ଆଗ୍ରହ। ମୁଁ ଜାଣିନି ଯେ ମୁଁ କ'ଣ କହୁଛି, ମୋ ଦ୍ୱାରା ଆପଣ ଲାଭବାନ ହେଉଛନ୍ତି କି ନ ହେଉଛନ୍ତି। ମୁଁ ସବୁବେଳେ ଚାହେଁ ଯେ ମୁଁ ଯେଉଁ 5 ମିନିଟ୍ କି 7 ମିନିଟ୍ ମୁଁ ଯେଉଁଟା ବି ଆପଣମାନଙ୍କ ସହିତ କଥାବାର୍ତ୍ତା ହେବି, ଆପଣଙ୍କ ମନକୁ ଟିକେ ଭଲ ଲାଗିବ, ଆପଣମାନଙ୍କ ସହିତ ଟିକେ ହସ ଦୁଃଖ ଟିକେ କଥାବାର୍ତ୍ତା ହେବି, ସବୁ ଜିନିଷ ଆପଣମାନଙ୍କ ସହିତ ସେୟାର କରିବି କଥାବାର୍ତ୍ତା। ମୁଁ ଏଇସବୁ ଜିନିଷ ଧରିକିନା ମୁଁ ଯେତିକି ଜାଣିଛି, ଦେଖନ୍ତୁ ମୁଁ କହୁନି ଯେ ମୁଁ ପଣ୍ଡିତ, ମୁଁ ଜ୍ଞାନୀ। ମୁଁ ଯେଉଁଟା ଶିଖିଛି, ଯେଉଁଟା ମୋ ବଡ଼ମାନଙ୍କଠୁ ଇଏ କରିଛି, ଆଉ ଯେଉଁଟା ମୁଁ ରିସର୍ଚ୍ଚ କରେ, ଯେଉଁଟା ମୋତେ ଭଲ ଲାଗେ ଯେ ନାଇଁ ସେଇ ଇନଫର୍ମେସନ୍ଟା ଆପଣମାନଙ୍କ ପାଖକୁ ପହଞ୍ଚାଇଲେ ଆପଣମାନଙ୍କୁ ବି ଭଲ ଲାଗିବ। ତ ସେଥିପାଇଁ ମୁଁ ଭିଡ଼ିଓ କରିକିନା ଆପଣମାନଙ୍କ ମାଧ୍ୟମକୁ ସେଇଟା ଆଣେ। ଆଉ ଆପଣମାନଙ୍କୁ ଯଦି ଭଲ ଲାଗିବ ନିଶ୍ଚୟ ଗୋଟେ ଲାଇକ୍ କରିବେ। ଆପଣମାନେ ଲାଇକ୍ କଲେ ମୋତେ ଆହୁରି ଇଚ୍ଛା ଲାଗିବ, ମୁଁ ଆହୁରି ଭଲ ଭଲ ଜିନିଷ ଯାକ ଯେଉଁଟା ଆପଣମାନେ ଜାଣିବା ତଥ୍ୟ ଯାକ ଆପଣମାନଙ୍କ ସାମ୍ନାକୁ ନିଶ୍ଚୟ ଆଣିବି। ତ ସରସ୍ୱତୀ ପୂଜା ବିଷୟରେ ଏତିକି ମୋତେ କହିବାର ଥିଲା। ମାଆକୁ ବହୁତ ବଢ଼ିଆ କିନା ପୂଜା କରନ୍ତୁ। ଆଉ ମାଆ ସମସ୍ତଙ୍କ ମୁଖରେ ଭଲ କିନା ଆସନ୍ତୁ, ମାଆ ଆପଣଙ୍କର କଣ୍ଠରେ ବସନ୍ତୁ, ଭଲ ଜିନିଷରେ ଆପଣ ଭଗବାନଙ୍କୁ ଯାହା ବି ଆପଣ ଇଚ୍ଛା କରୁଛନ୍ତି ମାଆ ତାହା ପୂରଣ କରନ୍ତୁ। ଆଉ ସରସ୍ୱତୀ ପୂଜା ବହୁତ ଧୁମଧାମରେ ମନାନ୍ତୁ। ଭୋଗ ରାଗ ଦୀପ ଦେଇକିନା ମାଆକୁ ହଳଦିଆ କପଡ଼ା, ସେଦିନ ଆପଣ ନିଜେ ବି ହଳଦିଆ କପଡ଼ା ପିନ୍ଧି ପାରନ୍ତି। ହଳଦିଆ କପଡ଼ା ପିନ୍ଧିକିନା ମାଆକୁ ଆପଣ ପୂଜା କରନ୍ତୁ। ଆଉ ମାଆର ବହୁତ ବଢ଼ିଆ କିନା ଆରାଧନା କରନ୍ତୁ। ରହୁଛି। ଜୟ ମା ସରସ୍ୱତୀ।